ଶୁନେ ପୁତା। ପ୍ରଭୁ ଜୟ ତନ୍ଦ୍ରାଶୂଳ ପଞ୍ଚୁଆନନ, ଜଗାରୂଢ଼ ହେ 15 ନୟନ। ପ୍ରଭୁ ତ୍ରିଶୂଳ ଡମରୁ ଶିଖର ଧରି, ଇ ବୃଷଭ ପିଠି ହରଣ କରି ବଳ ଭକତ ତାରଣ। ପ୍ରଭୁ ଦୁଷ୍ଟ ଦଳନ ପାପୀ ଉଦ୍ଧାରଣ, ରାତ୍ର ସଂସାନ, ରାତ୍ର ସଂସାନ। ତମେ ବୁଲ ଘେନି ଭୂତ ଗଣ ରାତ୍ର ସଂସାନ। ଏ ବୁଢ଼େ, ସବୁ ବନ୍ଧୁମାନେ ଜାଣିଛନ୍, ହଁ, ହଁ, ଯେ କି ବ୍ରହ୍ମା, ବିଷ୍ଣୁ, ଶିବ ମଧ୍ୟ ସୃଷ୍ଟିକେ ସୃଜନା କରିଥିଲେ। ହୋଏ, ହୋଏ। ଜଗତରେ ତାଙ୍କର ନାଁ ମଧ୍ୟ ଆଗ ନି ଥାଇ। ହଁ, ହଁ। ଜଗତରେ କାହାର ନାଁ ଆଗ ଥିଲା? କାହାର ନାଁ ଥିଲା? ସବୁ ବନ୍ଧୁମାନେ ମଧ୍ୟ ଜାଣିଛନ୍ ଯେ ପ୍ରଥମରେ ଗଣେଶ, ହଁ, ହଁ। ତାପରେ ନାରାୟଣ, ରୁଦ୍ର, ଅମ୍ବିକେ ସବୁ ପଛେ ଅଛନ୍। ହୋଏ, ହୋଏ। ଆଜି ମୁଇଁ ପ୍ରଥମେ ବନ୍ଦୁଛି ହେ ଗଣେଶର, ଗଜବଦନ ପାର୍ବତୀ କୁମାର। ପ୍ରଭୁ ଦୁଇ ପାଶେ ତୁମର ପାଶୁ ଅଙ୍କୁଶ। ନିର୍ବିକାର ଜଗେଶ୍ୱର ପୁରୁଷ ନବ ମୂଷିକ ବାହନ। ପ୍ରଭୁ ଆହେ ଗଜାନନ ଫେର ମୋର କସନ, ଗଜାନନ, ଗଜାନନ। ପ୍ରଭୁ ଅଟ ମି ସେବକ ଜନ ଗଜାନନ। ଆଗୋ ନିର୍ବାହୁ। କାଁ ହେଲା? ଇଛେନ୍ ମୋର୍ ଗୁରୁର ବାଇନାଟା ଆସଲା, ଗଜିନ୍ ଢୁଲିଆର ବାଇନାଟା ଆସିଗଲା। କାଁ ବାଜନା ଆସଲା? ବାଇନା କାଁ ବୋଲବା? କାଁ ବୋଲବା? ଲାତ ବିଧା, ଲାତ ବିଧା, ଲାତ ବିଧା, ଲାତ ଗିଲି ଗିଲା ଗିଲା, ଭାତ ଗିଲା ଗିଲା, ଦାଲ ଗିଲା ଗିଲା, ଖଟା ଗିଲା ଗିଲା, ମଟର ଚନା ବି ଗିଲା ହେଇଥିଲା। ମାଜି ତୋର ମାଟି ଢେଲ କହବା ଯେ ଲାତ ବିଧା, ଲାତ ବିଧା, ଶେଷ କରି ଗିଲି ଗିଲା ଗିଲା, ଭାତ ଗିଲା ଗିଲା, ଥିରି ଗିଲା ଗିଲା ବୋଲଛେ। ପୁରା ବାଇନା କହବା। ତେନକେ କହୁଛେ କହୁ। ଦେଖ ଶୁଣ, ଏ ଲାତ ବିଧା, ଲାତ ଏ ବୁଢ଼େ, ଆଜି ସଭା ମଧ୍ୟରେ ପ୍ରଥମରେ ପଲେ ଗଲେ ଗଣେଶର। ହଁ, ହଁ। ଆସିଗଲେ କି ଜଗତ ଜଗତ ନାରାୟଣ। ନାରାୟଣ। ଏ ମା, ଆମେ ତ ତୃତୀୟ ବନ୍ଦୁଛି ହେ ନାରାୟଣ। ହଁ। ବୈକୁଣ୍ଠ ବିହାରୀ ପଦ୍ମଲୋଚନ। ପ୍ରଭୁ ଗରୁଡ଼ ବାହନ ଆହେ ଅଚ୍ୟୁତ। ଗରୁଡ଼ ବାହନ ଆହେ ଅଚ୍ୟୁତ। କେହି ନ ଜାଣନ୍ତି ତୋର ଆଦି ଅନ୍ତ, ଦୀନବନ୍ଧୁ ଦଇତାରି। ପ୍ରଭୁ ଶଙ୍ଖ ଚକ୍ରଧାରୀ ଘେନ ମୋର ଗୁହାରି, ଦୀନବନ୍ଧୁ, ଦୀନବନ୍ଧୁ ହୋ। ରାତିର ବନ୍ଧୁ ଗୋ। ମୋତେ ଏ ସଙ୍କଟ କର ପାରି, ଦୀନବନ୍ଧୁ ହୋ। ଆଜି ସଭା ମଧ୍ୟରେ ପ୍ରଥମରେ ଗଣେ ଏବଂ ନାରାୟଣ ଗଲେ। ହଁ, ହଁ। ଦେବ ଦେବ ରୁଦ୍ର ଦେବ। ଆଲାଦା ଟେଙ୍ଗରା ହେଇଥିବ। ଦେବଙ୍କ ରୂପରେ ଦେବ। ଆଲାଦା ଟେଙ୍ଗରା ହେଇଥିବ। ଆଜି ତୃତୀୟ ବନ୍ଦୁଛି ହେ ଦିଗମ୍ବର, ପାର୍ବତୀ ପତି ଆହେ ମହେଶ୍ୱର। ପ୍ରଭୁ ବୃଷଭ ବାହନ ତ୍ରିଶୂଳଧାରୀ। ତମେ ବୃଷଭ ବାହନ ତ୍ରିଶୂଳଧାରୀ। ମୋର ଗୁହାରି ଶୁଣ ସୁଦୟା କରି, ଅକର୍ମେ କର୍ମଦାୟକ। ଆଜି କର୍ମେ ନଥିଲା ତ ଯାଚି ଦେବ ବର, ଶଙ୍କର ହୋ ଶଙ୍କର। ପ୍ରଭୁ ଅଟ ମି ସେବକ ଜନ ହୋ ଶଙ୍କର। ଏ ବୁଢ଼େ, ଜଗତରେ କହେସନ୍ ଯେ ମାର୍ ଯେ କୁଚକୁଡ଼ା, ବାପାର୍ ଯେ ସୁନାମୁଡ଼ା ବସେ। ମା ଝାନ୍ସୀ ଝିଅର କଥା। ଆର୍ ବାପ ଜାନସି ପୁଅର କଥା। ମାର ବିନୁଛି। ଆର୍ ବାପର ଗୁନୁ ପୁଅ। ଆଜି ଜଗତ ଜନନୀ ମା ବି ତ ବର୍ତ୍ତମାନ ବିରାଜମାନ କରୁଛନ୍। ତ ଚତୁର୍ଥ ବନ୍ଦୁଛି ମା ମାହେଶ୍ୱରୀ, ଭଗବତୀ ଗୋ ମା ତୁ ଶାକମ୍ଭରୀ। ମା ଗୋ ସିଂହବାହିନୀ ମହିଷାମର୍ଦ୍ଦିନୀ। ତୁମେ ସିଂହବାହିନୀ ମହିଷାମର୍ଦ୍ଦିନୀ। ସଙ୍ଗତରେ ଥୁନ୍ତି ଅଷ୍ଟ ଯୋଗିନୀ, ଜୟ ଜୟ ତୁ ଅମ୍ବିକା। ଆଜି ତୋର ଚାବି ଦା ଫିଟାଇ କରୁଅଛି ଧାଇ ମହାମାଇ, ମହାମାଇ ଗୋ। ମାଗୋ ମୋ ଠାରେ ସୁଦୟା ହୋଇ ମହାମାଇ ଗୋ। ଆଗୋ, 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 ନିର୍ ବହୁ। କାଣା? ଇସାରେ ମୋର୍ ବାଇନା କାଁ ବୋଲବା? କାଁ ବୋଲବା? ଢିଆ, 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 ଛୁଆ ଫୁଟା, କିନ୍ଦ୍ରି, କିନ୍ଦ୍ରି, ଛୁଆ ଫୁଟା, ଢିଆ, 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 ଛୁଆ ଫୁଟା, କିନ୍ଦ୍ରି, କିନ୍ଦ୍ରି, ଛୁଆ ଫୁଟା ବୋଲବା। ମା ତମର ବାଟି। ମୋର୍ ଗୁରୁ ବୋଲୁଥିଲା ଗୋବିନ୍ଦ ଢୁଲିଆ ବାଇନା। ହେଲେ କହିଦିଅ। ଏ ଦେଖ ଶୁଣ। ଏତ ଗଣେ ନାରଦ ଦେବ ଦେବ ରୁଦ୍ର ଦେବ ଜଗତ ଜନନୀ ମା ଅମ୍ବିକେ ପଡ଼ିଗଲେ। ହଏ, ହଏ। ତାହେଲେ ଆଜି ସଭା ମଧ୍ୟରେ ରହିଗଲେ କି ଦେବ ଦେବ ଭାସ୍କର ଦେବ। ହଁ, ହଁ। ଭାସ୍କର ଦେବ ବୋଲେ କିଏ? ସୂର୍ଯ୍ୟ ଦେବ। ଯେ କି ପୃଥିବୀରେ ମଧ୍ୟ ଆତଯାତ ହଉଛନ୍। ହଁ, ହଁ। ସେଇ ଦେବ ଦେବ ସୂର୍ଯ୍ୟ ଦେବଙ୍କୁ ଡାକିଲେ ଆଜି ଶୁଣିବେ ଆମ ଡାକ। ଶୁଣିବେ। ସତେ? ହଁ, ହଁ। ଆଜି ପଞ୍ଚମେ ବନ୍ଦୁଛି ହେ ଦିବାକର, ଛାୟାପତି ନିରଞ୍ଜନ ଭାସ୍କର। ପ୍ରଭୁ ସତ୍ୟ ଜାତ ପାଲୁଛ ପୃଥ୍ୱୀ। ଧର୍ମ ସାକ୍ଷୀ ଥାଅ ହେ ଗ୍ରହପତି, ଜୟ ଦେବର ବିନତି। ଆଜି ପଞ୍ଚ ଦେବତାଙ୍କୁ ଶରଣ ପଶୁଛି। ଆଜି ମୁଇଁ ପଞ୍ଚ ଦେବତାଙ୍କୁ ଶରଣ ପଶୁଛି। ଦେବଗଣ ପ୍ରଭୁ ମୋ ପ୍ରତି ହୁଅ ପ୍ରସନ୍ନ। ଏ ବୁଝେ, ଆଜି ଆମର କଳାର ସମ୍ମାନ ପାଇଁ ହଁ, ହଁ। ଆମର ଆଜ୍ଞାମାନେ ମଧ୍ୟ କେତୋଟି ଚକ୍ର ଦେଇଛନ୍। ହଏ, ହଏ। ବର୍ତ୍ତମାନ ତାଙ୍କୁ ଗୋଟି ଚକ୍ର ଦେଲୁ ବନ୍ଧୁବାର। ହରିବୋଲ। ଏହିପରି ଶିବ ତାଣ୍ଡବରେ ମନ ଥୁଲୁ ବନ୍ଧୁବାର। ହରିବୋଲ। ତାଙ୍କର ସପରିବାର ମଧ୍ୟ ସୁଖରେ ଥୁଲୁ ବନ୍ଧୁବାର। ହରିବୋଲ। ଏ ଗ୍ରାମର ମଙ୍ଗଳ ବନ୍ଧୁବାର। ହରିବୋଲ। ବୋଲ ପ୍ରେମ ସେ। ହରିବୋଲ। ଏ ବୁହେ। କଥାରେ ଅଛେ ସୁନା, ଯାର ଖାଇବ, ହଁ, ହଁ। ତାର ଗାଇବ। ହଏ, ହଏ। ଯାର ନି ଖାଇବ, ତାର ନି ଗାଇବ। ଆଜି ସେଇ ଆଜ୍ଞା ଘରଟା ମଧ୍ୟ ଖାଇଛୁ ବୋଲି, ହଏ, ହଏ। ଏଡ଼େ ବଡ଼ ଥଣ୍ଡା ଥି ଆସିକରି ମଧ୍ୟ ଲଢୁଛୁ। ହଁ, ହଁ। ଆଜ୍ଞା ଶୁଣ ସଭାଜନ ଦେଇ ନମନ। ହଁ। ଆଜି ଗୋ ମୋର ବଡ଼ ଶୁଭ ଦିନ। ଆଜି ଗାଁ ଗଉଁତିଆ ଜଣ ପରଜା। ଏ ବାରି, ହଁ। ତମକୁ ଆମର ଗାଁ ଘାତା ନି ବଲି। କାଣ ସେ ବଏଲା? ଆଜି ଯେତେ ଏଇ ମେଛନା ଥାପରର ଯେତେ ଆମର ବାପା ମାନେ, ମା ମାନେ ମଧ୍ୟ ଛୋଟ ଛୋଟ କୁନା କୁନି ଭାଇ ଭଉଣୀ ଅଛନ୍। ହୁଏ, ହୁଏ। ଆଜି ସମସ୍ତଙ୍କୁ ମୁଇଁ ଅଲି କରୁଥିଲି। ହଁ। ମା। ନାଇଁ, ନାଇଁ। ତମକୁ ଘାତାନି ବଲି। କାଣ ସେ ବୋଲୁଥିଲ? ଏ ଭେରା ଗାଁର ଗଉଁତିଆ ଜଣ ପରଜା। ମା ମାଉସୀ ତହିଁ ମଧ୍ୟ ଖଞ୍ଜା ଧନ ଧନ ଗ୍ରାମବାସୀ। ଆଜ୍ଞା ଏଇ ଦଣ୍ଡ ଯାତ୍ରା ଦେଖି ମନ କର ଖୁସି। ତମେ ଏଇ ଦଣ୍ଡ ନୃତ୍ୟ ଦେଖି ମନ କର ଖୁସି। ସାଧୁ ଜନେ ତମ ନିଜ ନିଜ ଠାରେ ବସି। ବୋଇଲେ? କାଁ ବୋଲିକିରି? ଏ ହେନ ହରି ବୋଲ ହୁଳହୁଳି ଦେଖ ଯେତେ ଦୂର ଯାଏ। ସେନ ଗୋ ହତ୍ୟା, ବ୍ରହ୍ମ ହତ୍ୟା, ଦୁହେଁ ଛାଡ଼ି ନ ପଲାଏ। ଯେଉଁଠାରେ ହେଉଥିବ ଏନ୍ତା ନାମ ସଂକୀର୍ତ୍ତନ। ଦେଖ ସେ ଜାଗାକୁ କୁହାଯାଏ ହେଲେ ଗୋଳକ ଭୁବନ। ଢୁଲିଆ ମାମୁଁ, ହରିବୋଲ ହୁଳହୁଳି ଯେତେ ଦୂର ଯାଏ। ଗୋ ହତ୍ୟା, ବ୍ରହ୍ମ ହତ୍ୟା ଛାଡ଼ି ନା ପଲାଏ। ଯେଉଁଠାରେ ହଉଥିବା ଏନ୍ତା ନାମ ସଂକୀର୍ତ୍ତନ। ସେ ଜାଗା କୁହାଯାଏ ଗୋଲକ ଭୁବନ। ତମେ କାଁ ଗାଁ ବୋଲୁଥିଲ? ଇଟା ମେସନା ଛାପର। ମେସନା ଛାପର? ଇଟା ହଉଛେ ମେସନା ଛାପର, ଆମର ବାଣୀ ନନ୍ଦୀକେ ମାରିଛେ ହାପର। ରାତେ କଲା କି ମେସନା ଛାପର ଗ୍ରାମ ନୁହେଁ। ଆଜି ରାତକର ପାଇଁ ଭାବିଦେବ ବେଲେ ଗୋଳକ ଭୁବନ ସଙ୍ଗେ ମଧ୍ୟ ସମାନଟା। ଗୋଳକ ଭୁବନରେ ଯେନ୍ତା ବିଷ୍ଣୁ ଦିନେ ରାସ କରିଥିଲେ, ଏନ୍ତା ଦେବଗଣ ମାନେ ମଧ୍ୟ ବସିକରି ଉପଭୋକ୍ତା ନେଇଥିଲେ। ଆଜି ସେହି ନବଜାତ ଶିଶୁଙ୍କର ବାର୍ଥଡେ ଉପଲକ୍ଷେ ବା ଏକୋଇଶିଆ ଉପଲକ୍ଷେ ସେହି ରାସ ଲାଗିଯାଇଛି। ଲାଗିଛି, ଲାଗିଛି। ପୁଣ୍ୟ କାର୍ଯ୍ୟରେ ହରିବୋଲ ଏବଂ ଉତ୍ତା ହୁଳାହୁଳି ଲାଗେ। ଲାଗେ, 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 ଲାଗେ। ଆମ ନନୀଙ୍କୁ ପଚରାବ ଯେ ଆଜି ସଭା ମଧ୍ୟରେ ହରିବୋଲ ହୁଳାହୁଳି ଭିତରୁ କେନ୍ଟା ଭାଗ ନେବ ବୋଲ। ନା ରେ, ସିନି, ନି, ନି। ଆଗୋ, ଆଗୋ। ହଁ। ଇ ହରିବୋଲ କା ଭାଗ ନେମା? ମା ଗୋ, ଆମର ମେଛା ପାଟି ନ ଗୋ। ମେଛା କାଁ କରସି? ମା ଗୋ, ହୁଲାହୁଲି କି ଦି ଜାନସି ଯେ। ଯେ ମେଛା କାଁ କରସି? ମା ଗୋ, ମୋର ଦିଅର ବୁଲାଛୁ। ସାଲି ସାଲି ଖେଲସି। କାଁ ବୋଇଲେ? ମେଛା ପାଟି ହରିବୋଲ ପାଟି ବୁଝିଲୁ। ଆଜି ସଭାରେ ମେଛାରେ ମୋର ଇଚ୍ଛା ବୋଇଲେ? ହଁ। ଆମ ନନୀର କଥା ସମସ୍ତ ବନ୍ଧୁ ଜାଣିଛନ୍। କିଏ ଜାଣିଛେ? ତୁରେ ଥାରେ ଅଟେନି। ଆର୍ ଜହଗୁରୁ ଟେକେନି। ଜହଗୁରୁ ଟେକେନି। ହଁ। ଆମ ନନୀ ମେଛା ପାଟି ନେଲେ ବି ମୋର ମନ ଦୁଃଖ ନାଇନ। ହଁ। ଆମ ନନୀ ହଉଛନ୍ ଟୁକେଲ ପିଲା ଲୋକ। ହଏ। ଏମାନେ ଦେବତା ପୂଜା, ମଙ୍ଗଳବାର ପୂଜା କରସନ୍। ହଁ। ଆଜି ସଭା ମଧ୍ୟରେ ଠେକୁଆ ପିଲା ହରିବୋଲ ବନ୍ଦ ଭାଗ ନେବେ। ହଁ। ମୁଇଁ ତ ବହୁ ଆସନ ଲୋକ। ହଏ। ଆଜି ସଭାରେ ମା ମାନଙ୍କର ମଧ୍ୟ ମୁଇଁ ହୁଳହୁଳି ଭାଗ ନେମି। ବୋଲେ ଏଟା କମ୍ପିଟିସନ କରମା କେଁ? ଯଦି ବି ମା ମାନଙ୍କର ମଧ୍ୟ ଆଜି ଦୟା ଅଛେ, ହଁ। ଏ ଭଗବାନ ସଭାରେ ଆମର ହୁଳହୁଳି ଜିତିବା। ଜିତା, ଜିତା। ଆର୍ ଆଜ୍ଞା ମାନଙ୍କର, ଭାଇ ମାନଙ୍କର, ବାପା ମାନଙ୍କର ଯଦି ବି ଦୟା ଅଛେ, ହଁ। ଆମ ନନୀ ହରିବୋଲ ପାଟି। ବୋଲେ କମ୍ପିଟିସନ କରୁଛ କେଁ? ହଁ। ବୋଲେ ମୁଇଁ ପ୍ରାଇଜ ରଖିଛେଁ ଗୋ। ତମେ କାଁ ପ୍ରାଇଜ ରଖିଛ? ଏ ମା, ହରିବୋଲ ହୁଲାହୁଲି ଯେ ଯଥରି ଜିତି ଯିବା। ହଁ। ତାର ଲାଗି ଇନ୍ଦିରା ଗାନ୍ଧୀର ସିଟ୍ ମଗାମି। ଇନ୍ଦିରା ଗାନ୍ଧୀ କି ଇନ୍ଦିରା ଗାନ୍ଧୀ? ହଏ ଗୋ। ଯେତେବେଳେ ଇନ୍ଦିରା ଗାନ୍ଧୀ ଜିଇଁଥିଲେ, ରାଜ୍ୟ ଚଲଉଥିଲେ, ଇନ୍ଦିରା ଗାନ୍ଧୀ ହେଇକିରି ଥିଲେ। ଯେତେବେଳେ ମରିଗଲେ, ହେ ଗନ୍ଧ୍ରିନୀ ହେଇଗଲା। ଆଚ୍ଛା, ସଭା ମଧ୍ୟରେ ହରିବୋଲ ହୁଲାହୁଲିରେ ଯେ ବି ହାରି ଯା। ଯେ ଅଧରି ହାରି ଯା ବୋଲେ କାଁ କରିମା, ଗୁଟେ ଗାଁ କେ ଆଇଛେ। ତାହାକେ ଆର୍ କାଣା ପାଇମି ଦେମି? କାଣା ଦେବ? ତାହାକେ ସୁକା ଚାହା ଦେମି ନ। ମା, ସୁକା ଚାହା କେନ୍ତାଟା? ବୁଆ, ସୁକା ଚାହା ବୋଲେ ସନି ପାଇଲ? ନାଇଁ, ନାଇଁ। ତୁଇ ମାୟା ଭରା ଦିନ ଥେଇକିରି ସନି ପିଉଛୁ। ସୁକା ଚାହା ବୋଲେ କେନ୍ତାଟା? ଆଗ ପହଲା ତମ ନନୀ କିରାନା ଦୁକାନକେ ଧରି ନେବୁ। ଚିନି ପାଏ ଖୁଆଇଦେବୁ। ଆରୁ? ଲାଷ୍ଟକେ 5 ଟଙ୍କିଆ ଚାହା ପୁଡ଼ିଆ ଗୁଟେ ଖୁଆଇଦେବୁ। ପାଏନ୍ ଗଡ଼େ ପିଏଇ ଦେବୁ। ଜୁଏ ଟିକେ ଜାଲିକି ନେଇକି ପେଟ୍କେ ଦେବୁ ନ ଦେଖେଇ। ଇଟା ସୁକା ଚାହା। ଭିତରେ ଭିତରେ। ଯେ ପୁଣ୍ୟ କାର୍ଯ୍ୟ ପାଇଁ ହରବଲ ହୁଲାହୁଲି କଳାକାର ବନ୍ଧୁ ମାନେ କାହିଁକି ମଗାଯାଏ? ଘରକେ ନେବାର ଲାଗି। ଘରକେ ନେବାର ପାଇଁ ନୁହେଁ। କେନ୍ତା କରବୁ ସେ? ଇ ସଭା ମଧ୍ୟରେ ଯେତେ ମଧ୍ୟ ମା ମାନେ ବସିଛନ୍, ଆଜ୍ଞା ମାନେ, ବାପା ମାନେ ବସିଛନ୍। ହଁ, ହଁ। ଏଇଟା ଥଣ୍ଡା ଥି। ହଁ। ଜଣସି ମା ମାନେ ମଧ୍ୟ ଏଇ ଭଗବାନ ସଭା ମଣ୍ଡଳୀରେ ହୁଳହୁଳି ଦେଲେ, ହଁ, ହଁ। କିଛି ତାଙ୍କର ପିଣ୍ଡ ଶୁଦ୍ଧ ହେଇଯାଇପାରେ। ବେଶ, ବେଶ, ବେଶ। କି ବାପା ମାନଙ୍କର କିଛି ମଙ୍ଗଳ ହୁଏ। ତମର ଛାନ୍ଟାକେ ଟିକେ ଧର। ଆଲଟୁ କେ? ଏ ମା ତାରେ ନାରେ ନାରେ ତାରେ ନାରେ ନାରେ ତାରେ ନାରେ ନାରେ ନାନା ରେ। ଏ ମା ଏ ସଭା ମଣ୍ଡଳୀ ହୋଇନି ଉଛାଲି ଏହି ମୋର ନିବେଦନ ଗୋ। ଏ ସଭା ମଣ୍ଡଳୀ ହୋଇନି ଉଛାଲି ଏହି ମୋର ନିବେଦନ ଗୋ। ଏ ସଭା ମଧ୍ୟରେ ଉପସ୍ଥିତ ଯେତେ ପିତା ସାଙ୍ଗେ ମାତା ଗଣ ଯେ। ଏ ସଭା। ଏହି ମୋର ନିବେଦନ। ଏ ବହେନ, ଆରେ ବୃଣମୟୀ ମାତା ମାନଙ୍କର ସ୍ରବ ଶ୍ରେଷ୍ଠ ମଥାର ସିନ୍ଦୂର ଗୋ। ଏ ବୃଣମୟୀ ମାତା ମାନଙ୍କର ସ୍ରବ ଶ୍ରେଷ୍ଠ ମଥାର ସିନ୍ଦୂର ଗୋ। ଅପର ସ୍ରବ ଶ୍ରେଷ୍ଠ ଜନନୀଙ୍କର ହୁଳହୁଳି ପୁଣ୍ୟଧାର ଯେ। ହେ କରେ ଅର୍ଦ୍ଦଲି, ଏ ବା, କେରା ଧାଇଁ ଫାଲେ ହେଲା, ଫାଲେ ହେଲା। ଓରେ ମା ଗୋ। ତମେ ବୋଲୁଛ ଯେ କେରା ଝାଇଁ ଫାଲେ ହେଲା, ଫାଲେ ଗୋ। ଇ ପଡ଼ାର ମା ମାନେ ହୁଲହୁଲି ଦଉଥିଲେ ତ ଇ ପଡ଼ାର ମା ମାନେ ମୁଲଲେନି। ମୁଲଲେନି। ବୋଲେ ଇ ପଡ଼ାର ମା ମାନେ କାହିଁକି ଦଉଥିଲେ? ଆରେ ଇ ପଡ଼ାର ମା ମାନେ କାହିଁକି ଦେଲେ? ଇ ପଡ଼ାର ମା ମାନେ ଦେଇଥିତେ ଗୋ। ହଁ। ଆମ ନନୀର ପିଲା ଛୋଟ ଛୋଟ ବହେନ ମାନେ ବି ଅଛନ୍। ହଁ। ସଭା ମଧ୍ୟରେ ମୋର ମା କେ ମୁନାନି କେନ୍ତା କରି ହୁଲହୁଲି ଦେବେ ଗା ବୋଲି ମୁଖେ ଭକା ଛାନୁ। ହଏ ଗୋ, ଛୋଟ ଛୋଟ ବହେନ ମାନେ ତାକର ମା କି ତାକର ନାନୀ ମୁଖେ ଠକାଲି। ଇ ତମର ଭଲିଆ ବହ ବୁଆସନ ମାନେ ଯେନ୍ କେନ୍ତା ହୁଲାହୁଲି ଦେଲେ। ତାଙ୍କର ପୁଅ ମନୁଷକେ ଘୁଚ ଘୁଚ ସର ସର ଲାଜ ଲାଜ ହେଇଥିବେ। ବୁଆ ଗୋ। ହେ ବୁଢ଼ା ବୁଢ଼ୀ ବଡ଼ ମା ମାନେ କାହିଁକି ହୁଲାହୁଲି ନି ଦେଲେ? ଏ ଭାଇ, ବୁଢ଼ା ବୁଢ଼ୀ ବଡ଼ ମା ମାନେ। ହଁ? ଇମାନଙ୍କର କଥା ନାଇଁ କହନ। କାଜେ? ଆଗୋ ଦେଖ, କାର ବାଲ ପାକଲାନ, କାର ଦାଁତ ଝରଲାନ, କିଏ ଘୁଡ଼ାକୁ କରିଛେ, ଆଚ୍ଛା। କିଏ ଭାଙ୍ଗ ଖାଇଛେ, ହୁଲାହୁଲି ଦେଲା ଜିଭ ବଦା କରି ବାହାରି ଯା। ନାଇଁ, ନାଇଁ, କଥା ମା ମାନେ କାଣା କହୁଛେ, କାଣା ନାଇଁ ବୋଲୁଥିବେ। ଆରେ ବୃଣମୟୀ ମାତା ମାନଙ୍କର ସ୍ରବ ଶ୍ରେଷ୍ଠ ମଥାର ସିନ୍ଦୂର ଗୋ। ଅପର ସ୍ରବ ଶ୍ରେଷ୍ଠ ଜନନୀଙ୍କର ହୁଳହୁଳି ପୁଣ୍ୟଧାର ଯେ। ହେ କରେ ଅର୍ଦ୍ଦଲି। ଆଜି ଦେଲେ ମାଗୋ ହୁଳହୁଲି ଗୋ। ଆଜି ସଭା ମଧ୍ୟରେ ଆମର ମା ମାନଙ୍କର ତ ହୁଳହୁଳି ଶବ୍ଦ ଆସିଛେ। ହଁ, ହଁ। ଆଜି ଦାଦା ଭାଇ ମାନକୁ, ବାପା ମାନକୁ ମଧ୍ୟ ଗୁହାରି କର୍ମା। ହଁ, ହଁ। ଆଜ୍ଞା, ହୁଳହୁଳି ସଙ୍ଗେ ହରିବୋଲ ଶବ୍ଦ ପୂରି ଉଠୁ ଏହି ସ୍ଥାନ ଯେ। ଆହେ ସୁଜନ, ଏହି ମୋର ନିବେଦନ ହୋ। ଢୁଲିଆ ମାମୁ, ଆମର ସେ ହେଧ। ଢୁଲିଆ ମାମୁ, ଆଜି ଆମର କଳାର ସମ୍ମାନ ପାଇଁ ଆମର ସୁନୀଲ ଭାଇ ରାଧାବାଣୀ କଳାରେ ମଧ୍ୟ କୀର୍ତ୍ତି ଚକ୍ର ଦେଇଛନ୍। ହଁ। ତାଙ୍କର ଭଗବାନ ତାଙ୍କର ସଚଲା ପଥରେ ବତାଉ ଶିବନନ୍ଦ କୁମାର। ହରି ବୋଲ। ତାଙ୍କର ସପରିବାର ମଧ୍ୟ ସୁଖରେ ତୁଳନ୍ଦ କୁମାର। ହରି ବୋଲ। ବୋଲ ପ୍ରେମ ସେ। ହରି ବୋଲ। ଆଜି ବୁଲି ବୁଲି ତୋ ଦୁଆରେ ଡାକି ଡାକି। ଢୁଲିଆ ମାମୁ। ହଁ। ଆରେ ଯୁଧିଷ୍ଠିର ଜାତ କନ୍ୟା, ଆରେ ନକୁଳ ତ ବିବାହିତା। ଇଟା କେନ୍ତା କହଲା ଗୋ, ଯୁଧିଷ୍ଠିର ଜାତ କନ୍ୟା ନକୁଳ ତ ବିବାହିତା ବୋଲଛ ଯେ? ଯୁଧିଷ୍ଠିର ଜାତ କନ୍ୟା ନକୁଳ ତ ବିବାହିତା। ସେ ଭାରତର ଯୁଧିଷ୍ଠିର ସହଦେବ ନକୁଳ ମାନଙ୍କୁ ଭାବୁଛ ତମେ? ହୋ, ହୋ। ସେହି ଯୁଧିଷ୍ଠିର ନୁହେଁ। କିଏ ସେ? ଯୁଧିଷ୍ଠିର ବୋଲନ୍ତି ପର୍ବତକୁ ଯୁଧିଷ୍ଠିର କୁହାଯାଏ। ହୁଏ, ହୁଏ। ମା ପର୍ବତରୁ ଜାତ କନ୍ୟା ଥିଲେ ମା ପାର୍ବତୀ। ହଁ, ହଁ। ପାର୍ବତୀଙ୍କର ପତି ଥିଲେ ସେହି ଦେବଦେବ ମହାଦେବ, ହଁ। ଯାହାର କୁଳ ଗୋତ୍ର ନାହିଁ, ନାହିଁ। ଯାହା ଦେହରେ ବସ୍ତ୍ର ନାହିଁ, ବେଶ। ତାହାକୁ କୁହାଯାଏ ନକୁଳି। ଆଚ୍ଛା, ଆଚ୍ଛା। ସେହି ଦେବଦେବ ମହାଦେବ, ବେଶ। ଆମର ସେ କର୍ତ୍ତା ଆଜ୍ଞାଙ୍କର ସମଙ୍ଗଳ କାର୍ଯ୍ୟକ୍ରମ ନେବାର। ହରି ବୋଲ। ଏହିପରି ଶିବତାଣ୍ଡବ ନେବାର। ହରି ବୋଲ। ସେହି ବାବୁ କି ନ ନିଜେ ଭଗବାନ, ତାଙ୍କୁ ସେ କୋଟି ବର୍ଷ ପ୍ରମାଣ ତୁମେ। ହରି ବୋଲ। ଆଜି ବୁଲି ବୁଲି ତୋ ଦୁଆରେ, ଡାକି ଡାକି ତୋ ଦୁଆରେ, ମୁଇଁ ତଥା ହୋଇ ମଲି ହୋ ବନମାଳୀ। ଶୁଣ ଖାଇ ଦୁଃଖୀ ଅତଲି ହୋ ବନମାଳୀ, ଛିନ ଖାଇ ଅଲି ଅତଲି। ମନେ କେତେ ଆଶା ନେଇ ମୁଇଁ ଆସିଛେ ଧାଇଁ। ନିରାଶ ନି କର ମତେ ହୋ ଜଗତ ସାଇଁ। ଆହୋ ଜଗତର ନାଥ, ହେଲି ନ ମୁଇଁ ଅନାଥ ହୋ, ହେଲି ନ ମୁଇଁ। ହରି ଗୁଡ଼ି ତିନି ରହନା ଟିକିଲି ହୋ ବନମାଳୀ। ଶୁଣ ଖାଇ ଦୁଃଖୀ ଅତଲି ହୋ ବନମାଳୀ, ଛିନ ଖାଇ ଅଲି। ଢୁଲିଆ ମାମୁଁ, କଲିଯୁଗରେ ଭଗବାନ ମଧ୍ୟ କେନେ ଥିଲେ, କଲିଯୁଗରେ ଭଗବାନ କେନ୍ତା ଚିହ୍ନିଛ? ଭଗବାନକୁ ଦେଖିନି? ନାଇଁ, ନାଇଁ। ମନ୍ଦିର ଭିତରେ ଥିସନ୍ ଭଗବାନ। ଭଗବାନ ମନ୍ଦିରରେ ନ ରହତ କି କୌଣସି ମଠରେ ନାହିଁ କି କୌଣସି ଗାଦିରେ ନାହିଁ କି ଋଷିଙ୍କର ଦେହରେ ବି ନାହିଁ। କେନେ ରହିଲେ? ଭଗବାନଙ୍କ ନାମ ଏନ୍ତା ଯେନ ଗାନ ହଉଥାଏ, କେବଳ ଭଗବାନ ସେନ ବିରାଜମାନ କରିଥାଏ। ଆଚ୍ଛା, ଆଚ୍ଛା। ସେଥିଲାଗି କବି ଲେଖା କରିଗଲେ। କାଁ ଲେଖିଲେ? ଆରେ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ନାମ ବ୍ରହ୍ମ ବିନୁ ପ୍ରାର୍ଥ ନାହିଁ ପ୍ରତିକାର। ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ନାମ ବ୍ରହ୍ମ ବିନୁ ପ୍ରାର୍ଥ ନାହିଁ ପ୍ରତିକାର। ବେଶ, ବେଶ, ବେଶ। ଜଗତର ବ୍ରହ୍ମଟା ହଉଛେ ଭଗବାନ। ବେଶ। ଯେନ୍ଟା କି ନାମ, ହଁ, ହଁ। ସେ ନାମଟା ହଉଛେ ଭଗବାନ। ଭଗବାନ। ଆଜି ଏକ ବ୍ରହ୍ମକୁଳ କର। ଓହୋ।